ଆଜି ମତେ ବୁଲେଇ ନେବ ବୋଲେ ସେନୁ ଆଇସ୍କ୍ରିମ୍ ଖୁଆବ, ଗୁପଚୁପ୍ ଖୁଆବ, ପନିର ଖୁଆବ, ଚାଟ୍ ଖୁଆବ, ହରଲିକ୍ସ ପିଆଇବ, ହେଁ? ଏକ୍ସକ୍ୟୁଜ ମି, ଶୁନ ତ, କାଣା କହିଥିଲା, ହଁ। ତୁମେ ମୋର୍ ସୁନା, ତୁମେ ମୋର୍ ଗେଲି, ତୁମେ ମୋର୍ ବେବି, ତୁମେ ମୋର୍ ଥାଲି, ତୁମେ ମୋର୍ ଗିନା, ତୁମେ ଲୁହା, ତୁମେ ମୋର୍ ପ୍ଲାଷ୍ଟିକ୍, ସବୁ କିଛି। ମୁଇଁ ତୁମକେ ବହୁତ ଭଲ ପାଏସି, I love you. ଏଇ, ଦେଖବାର୍ ନାଇଁ ମୋର୍, ସେମାନେ ଅଛନ୍। ସେମାନେ ଯେ ତୁମର ଭାଇ, ତୁମର ସାଥେ କାଣା ପ୍ରୋବ୍ଲେମ୍ ହେଲା? ମୋର୍ ଭାଇ ନାଇଁ ସେ, ମୋର୍ ବଏଫ୍ରେଣ୍ଡ। ଏଟା ତୁମର ବଏଫ୍ରେଣ୍ଡ? ହଁ, ଇଟା। କେନ୍ତା କେନ୍ତା ଲୋକର ବଏଫ୍ରେଣ୍ଡ ଅଛେ। ଶୁନ ତ, ଆଜି ପ୍ରପୋଜ ଡେ, ତୁମେ କେନ୍ତା ମନା କରି ପାରବ? ତୁମେ ମତେ ଯେନ୍ତା ହେଲେ ଭଲ ପାଏ ପଡ଼ବା। ତୁମେ ଟିକେ ଭଲ ପାଅ ଯେନ୍ତା ହେଲେ। ଏଇ, କାଁ ଏନ୍ତା ହଉଛୁ? ମାରିଦେବି ନା। ଇଏ ବୁଆରେ, ମାରୁ କି ନାଇଁ ମାରୁ, ଦେଖ ତାର ସାହସ ତ କେତେ ଦେଖ। ଯେ ଭାଇ ଦେଖ, ତମର ସାଙ୍ଗେ ମୋର କିଛି ଦୁଶମନ ନାଇଁ ନ, ତମେ ତ ଅଲଗା ଘରର ଛୁଆ, ତମର ସାଙ୍ଗେ କାଣା? ଯେ ଆଜି ପ୍ରପୋଜ ଡେ ତ ସେଥିର୍ ଲାଗି ମୁଇଁ ପ୍ରପୋଜ ମାରବା ଲାଗି ଆସିଥିଲି ଯେ ପ୍ଲିଜ ତମେ ଟିକେ ମତେ ଭଲ ପାଅନ, ପ୍ଲିଜ, ପ୍ଲିଜ, ପ୍ଲିଜ ମତେ ଭଲ ପାଅନ, ପ୍ଲିଜ ମତେ। ଛାଡ଼ ମତେ, ଛାଡ଼ ମତେ। ଛାଡ଼, ଛାଡ଼, ଏଟା କାଁ ହଉଛୁ? ଭଲ ପାଅ, ଟିକେ ଭଲ ପାଅନ, ପ୍ଲିଜ, ପ୍ଲିଜ ମତେ ଟିକେ ଭଲ ପାଅନ, ପ୍ଲିଜ, ପ୍ଲିଜ, ପ୍ଲିଜ ମତେ ଭଲ ପାଅ, ପ୍ଲିଜ, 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 ଆଜି ପ୍ରପୋଜ ଡେ, ମନା ନାଇଁ କର। ଚାଲ, ଏଇନେ ପଲାବା। Please, please. Propose day ବି କାମ ନାଇଁ ଦେଲା। ମୋର୍ ଭାଗ୍ୟରେ ଟୁକେଲ୍ ଟୁକାଲ୍ ଅଛନ୍ କି ନାଇଁ ରେ? ନବୀନ ଦା।